መርሐባ ብኩም ወደለ ዲብ ሀሌኩም ቀድረ ሰላመትና እንከበቶ ሓይሳም ወሓይሳት መተቅብለት ናይ እላ ሰዓት አክባር እግል ቀድምኩም ቱ። ሰልፍ ለዐበይ ርእስ ለአክባር እቡ እግል ነአስተብዴ። ዲብ መንደፈራ ቴለል ከረም ሰኔት ክም ህሌ ሸረሐ። አቅሊም ግብለት በሐር ቀያሕ ዳፍዖት ዲብ ዐደዮ ሕማማት ተእሂል ሀባ። ዲብ አቅሊም ግብለት ለህለያ ሰወጎት ዶረን እግል ለቀድማ መትፋቀዲ ቀደማ። አፍጋኒስታን እባ ገብአ ህጁም 32 ነፈር ክምሰል ቀተለው ሸረሐ። እግል ሰላም ሱርያ ልጅሀደ ለሀለያ አንፋር ዲብ ጅኔቫ አመሐበረያ። ብሪጣንያ ምን እትሓድ አውሮፓ ሐቆመ ፈግረት ምስል ለተሐት ወራታት ተጃረት እግል ትሰርግል ክምሰል ቀድር ሸረሐ። ተፋሲሉ እግል ንትዐዴ፣ ናይ ዮም ዓመት ከረም ቅዝር እግል ሐረስቶት ሰእየት ለተህይብ ወእስክ እተዩ ጃቅፍ ጅህዱ እግል አተላሌ ለተአትናይት ክምሰልታ ሐረስቶት ምዴርየት መንደፈራ ዲባ ሀበዋ ሐብሬ ሸርሐው። ዲብ ሒን ሐጋይ እባ ወድኦ መዳሊት ወዝላም ካፍየት እንዴ ተላ፣ ዘርኦም ዲብ ደረጀት ወሊድ ባጼሕ ክምሰል ሀላ እንዴ ሐበረው ለሐረስቶት፣ ለእቡ ትነፈዐው ሽፍር ጠቢዐትመ ክምሰል ሰደዮም አፍሀመው። ከዛናት ወአሽራም ማይ ካፊ ጻብጥ ክም ሀላ፣ እስክ እላ ለትረአ ባልዒን ክምሰል አለቡ እንዴ ሐበረው ለሐረስቶት፣ ዕቅቢቶም ወመታብዐቶም ክምሰል ለአተላሉ አከደው። መስኡል ፈሬዕ ውዛረት ሐርስ ለምዴርየት አሰይድ በረኸት ሀብቴስላሴ እግል ኤሪና እተ ሀበየ ሐብሬ፣ እስክ እላ እባ ዘልመት ዝላም 770 ሚሊ ምትር ለቅያሰ ዝላም፣ ዲብ 14 ሄክታር ዘሪእ 70 ምን ምእት እክል ለቡቱ እብ ዓመት ዲብ ሓለት ሰኔት ክም ሀላ እንዴ ሸርሐ፣ እግል ክለ ምእት ሐረስታይ ለተህየበ ዘሪእ ሽንራይ ወጂብ ዲብ ደማን ለበ ደረጀት ክምሰል በጽሐመ ሄኒ አፍሀመ። እብ ሰበት ፓንሮስ ዐሊታይ ለገብአ አትፋዞት እብ ዋጅብ ሰበት ታበዎ፣ ዝህረት ባልዒን እብ ዓመት ክምሰል አለቡ ከረመ ሃደት ወበረድ ለአለበ ሰበት ዐለት፣ ዲብ እተዮም ወእንታጆም ዶር ዐቢ እግል ተአግዴ መስኢት ክምሰል ሀለ ሄኒ ሸረሐ። እብ ተውሳክ ምስላ ሐልፈት ሰነት ዲብ ልትርኤ ቃትራ ካፊ ሰበት ገብአ፣ ንዋይመ ዐለፍ ሰኒ ራክብ ክምሰል ሀላ፣ ወእብሊ ሄኒ ዲብ ሓለት ሰኔት ክምሰል ሀላ ወደሐ። ፈሬዕ ውዛረት ዓፍየት አቅሊም ግብለት በሐር ቀያሕ ዲብ ዳፍዖት ሕማማት ዐደዮ እብ ዓመት HIV ኤድስ እብ ፍንቲት ለረከዛ፣ ዲብ መጀልበት ዓሳ ድራሰት እግለ ወደው ሰብ ምህነት መሓደረት ነዘማ። ለዲብ ወቀሎት ፈዛዐት ለረከዘት መሓደረት፣ ዓፍየት እድንየይት መነዘመት ዓፍየት ዐደዮ HIV እስክ 2030 ዲብ ለዳህረት ደረጀት እግል ልትከሬ እበ አፍገረቱ ኤታን ልሰርገል ክም ሀለ እንዴ ሐበረ ለፈሬዕ፣ ኤሪትርያ ክም ነፈር ናይለ መነዘመት ለሀደፉ እግል ልትዐወት ዲብ ድራሰት ለረከዘ ጅህድ ሕበር ወደ ክም ህሌት ሄኒ ሸርሐ። HIV ኤድስ ዲብ ኤሪትርያ ሐቴ ክምሰልቱ፣ እሊ ሄኒ ፍገሪት ናይላ እግል ራቀቦቱ ለገብእ ጅህድ ክምሰልቱ እንዴ ሐበረ፣ ዲብ ፈሬዕ ውዛረት ዓፍየት አቅሊም ግብለት በሐር ቀያሕ መስኡል ውሕደት መራቀበት HIV ኤድስ አሰይድ መሐመድ ንጉስ፣ እሊ ለለአትናይት ምንመ ገብእ ለለአትፋገዕ ክምሰል ኢኮን ሐበረ። ዲበ ሐልፈው 66 ዋሬሕ ለሰርገለት ወራት እባ ከስስ እተ ሀበዮ ተብርህ ሄኒ፣ ፋይሕ ምራድ ሸባብ ዝህረት ሕማም ባሕ ክምሰል ዐለት ዲበ ሐልፈየ አርበዕ ሰነት ዲብ ዐመሲ እበ ገብአ ፍሒስ ለፍገሪት ክምሰሉ ክምሰል ተ አፍሀመ። ዲብ ደንጎባ መስኡል እዳረት ወማልየት አቅሊም ግብለት በሐር ቀያሕ አሰይድ ገብረሂወት አረጋይ፣ እሊ እግል ሰልፍ ኢነት ዲብ አቅሊም ግብለት በሐር ቀያሕ ገብእ ለሀለ ድራሰት ስርጉል ክምሰልቱ ዲበ መሓደረት ለሻረከው ሄኒ እብ ተስትል እግል ልጽቦጦ ትፋና። ዲብ ምዴርየት ናቅፋ ዲብ ሙጅተማዕ እብ ዓመት አንሳት እብ ፍንቲት ናይ ገሮብ ወዐቅል ደረር ሰብብ ለዐለ ዐዋዲ ዴረት እግል ልሸነክ ለገብእ መሓደራት ወአትፋዝዖት ፍገሪት ሰኔት ክምሰል ረከበት ምኑ ሸረሐ። እሊ ለሸርሐ ዲብ 12 እዳረት ደዋይሕ ለሸቅያ ልጀን ደሐን አንሳት ወጀኒት ለሰርገለየሁ ወራታት እግል ልትቀየም፣ ዲብ ዮም 6 ሰብተምበር ዲብ መዲነት ናቅፋ ዲበ ገብአ እጅትማዕ ቱ። እብ አሳስላ እብ ዕልብ ለተላ ተቅሪር ዲበ ገብአ አትፋዝዖት ዲብ ወቀሎት ፈህም ሙጅተማዕ ዲብ ሕክምነ ጠዉር ዶር ዐቢ ሰበት ቀደመ፣ ብዝሔላ ዲብ መአሰሳት ዓፍየት ለመጽኦ መዋጥኒን፣ ብዝሔላ ዲብ መአሰሳት ዓፍየት ለልትፈረጀ አንሳት ሄኒ እብ ፍንቲት ክምሰል ዐበ ተአመረ። እት ፈሬዕ ውዛረት ዓፍየት አቅሊም ቅብለት በሐር ቀያሕ መስኡል ውሕደት ዓኢላት ወማያ አሰይድ ዝድንግል እተ አስመዐ ከሊመት፣ ሸነኮት ዐዋዲ ድንጉር ወዴረት ምስል ደማነት እጅትማዕየት ዕላቀት ክምሰል ቡ እንዴ ሐበረ፣ እስል እለ ርክብት ለህሌት ዐውቴ ፍግሪት ካድም ናይለ ልጀን ክምሰልተ እንደ ሐበራ፣ መሻረከት ምጅተማዕ አሳስየት ክምሰልቱ አትፋቀዳ። ሙዲር ምዴርየት ናቅፈ አሰይድ ያዕቆብ እድሪስ እብ ጀህቱ፣ ርክብት ለህሌት ዐውቴ ለተአትናይት ክምሰልተ እንደ ዘክረ፣ ለልጀን ወላ ዲብ ለትፈናተ መአሰሳት ለሸቁ ሰብ ምህነት እብሊ እንዴ ልትፋግዖ እግል ዝያድ ፍግሪት እግል ልክዶመ ንትፋና። ዲብ ምዴርየት ናቅፋ ዲብ እንድላል፣ አግራዕ፣ ላባ ወናቅፋ መአሰሳት ዓፍየት ሀለያ። ዲብ አቅሊም ግብለት ለሸቅየ መዳርስ ሰወጎት ወባቃም መስኡልየት ለአርፈዖም ሰወጌን እንደ አፍረያ ዲብ አንቀሶት ብቆት ዶረን እግል ለዓብያ መስኡል ፈሬዕ መዋሰላት ምድር አቅሊም ግብለት አሰይድ መሓሪ ሀብቴ ላካ። ህቱ እግል ኤሬና ተሀበያ ሐብሬ፣ ዲብ መንደፈራ፣ ድባርዋ፣ ዐዲ ካላ፣ ደቅምሐሬ፣ ሰገነይቲ፣ ዐዲ ቀይሕ ወሰንዓፌ እብ ለትፈናተ ደረጀት ለልአደርሰ 22 መድረሰት ሰወጎት ክምሰል ሀለያ እንደ ሸርሐ አሰይድ መሓሪ፣ ዲበ ለልሀይበሁ ክደማተን ምን መሳልሕ ደሐን እግል ለአባድረ ህይ ንትፋና። 75 ምእተይት ምን ደረሳሀን ለኢሐልፈ መድረሰት ተአምርተ ኢበቃዐቱ እንደ ቤለ አሰይድ መሓሪ፣ እስክ አብጠሮተ ሩክሰት ለበጽሕ ተቃሪር እግል ልትናሰእ እተ ክምሰል ቀድር እንደ ሐበራ፣ መሻረከት አንሳት ድህርት ወዲብ ካልአይት ደረጀት ለትከለበት ሰበታ ክም ምህነት እንደ ነሰያሀ፣ ዲብ ሳልሰይት ደረጀት ወምኑ ወለዐል እግል አተላለያሀ መክራ። ናይ ዮም ዓመት ፍግሪት እምተሓን እባ ከስስ እተ ሀበዩ ተውዴሕ፣ እስክ እላ ዲብ መደይን ሰገነይቲ ደቅምሐሬ ድራሰተን እንደ አትመመያ ምነ እምተሓናያ 341 መዋጥኒን፣ 296 በህለት 87 ምእተይት ክምሰል ሐልፈው ሐበራ። ሰብ መዳርስ ሰወጎት እብ ጅህዶም ለተሄበዮም መስኡልየት እግል ልሽቀው እበ እብ ፍዕል ወነዘር ለተለ ተዕሊም እግል ለሆቦ ከድሞ ክም ሀለው እንደ ሸርሐው፣ ደራሰ ለረክቦ አምር እግል ልሽቀው እቡ ህይ ንትፋነው። ሐይሳም ወሐይሳት መተቅብለት ሐቆለ መትዐደይቴኒ አክባር ኻርጅ። ማሌ 11 ሰብተምበር ዲብ መዲነት ጀላልአባድ ናይ አፍጋኒስታን እበ ገብአ ህጁም እርሃብ ምን ለውሕዶ 32 ነፈር ክምሰል ቀተለው ሸረሐ። እበ ሐድስ ድምዓም ለብቶም ዝያድ 120 ነፈር ክምሰል ጀርሐው ለትሐበር ሰበት ሀላ፣ ብዝሔለ ማይታም እግል ልወስክ ክምሰል ቀድር ሄኒ ልትሀደግ ሀላ። እስክ እለ መስኡልየት ለህጁም ለረፍዐ ጀህት ምንመ አለቡ፣ እብ ጣሊባን ለገብአ እግል ልግባእ ክምሰል ቀድር ላኪን ሕኩመት አፍጋኒስታን ሸርሐት ህሌት። እት ምፍጋር ጸሓይ አፍጋኒስታን እብ ዓመት መዲነት ጀላልአባድ ወድዋረ ፍንቲት እበ ገብእ ለሀላ ህጁማት እርሃብ ዲብ አዳም ወአምን ከሳር ዲብ ዘይድ መጽእ ክምሰል ህሌት ሄኒ ተቃሪር ለሐብር። መነዘመት መጅልስ ቅራን ወሰብ ምግብ ሰላም ላተን ሩስያ፣ ትርክ ወኢራን ዲብ ዮም 11 ሰብተምበር ዲብ መዲነት ጅኔቫ አምሐበረያ። ምናተ መሽተረካት ለልቃ መሻክል ሱርያ እብ ሰላም እግል ልስከብ እግል ልክደሞ ክምሰልቶም ለሸርሐው ዲኮን፣ ለፈረሞ እትፋቅያት ክምሰል አለቡ ተአመራ። ዲባ ልቃ ለሻረከው ፍቱር ወወፍድ መነዘመት መጅልስ ቅራን ዲብ ቅድየት ሱርያ ተቃሪር ለትመጽእ ዮም 14 ሰብተምበር ለከስሶም መአሰሰት እግል ልሰልም መሲት ሀላ። ሩስያ፣ ትርክ ወኢራን ዲብ አቅሊም እስላብ እትፋቅያት አብጠሮት ዘበጥ እት ፍዕል እግል ተዋል ዲበ ሐልፈ ሰምን ለወደያሁ ልቃ እምበል ፍሬ ክምሰል ፈርተካ ለልትፈቀድ ቱ። ብሪጣንያ ምን እትሓድ አውሮፓ ሐቆለ ፈግረት ምስለ እትሓድ ወራታት ተጃረት እግል ትሰርግል ክምሰል ቀድር፣ ርኢስ መፈወድየት አውሮፓ ጂን ክላውድ ዮም 12 ሰብተምበር ዲበ ሀበዩ ሸሬሕ ሐበራ። ለሸሬሕ ሐቆ ፈጊራ መፈንታይ ተጃረት እግል ኢልሳድፋ ለተፈሪህ ብሪጣንያ ሰኤት ለለህይብ ክምሰልቱ ሰብ መቅደረት እቅትሳድ ሸረሖ። ምናተ እትሓድ አውሮፓ ብሪጣንያ ምነ እትሓድ እንዴ ኢትፈግር እግል ተአትምሞ ለበ ቀድያት ተነዝላት ክምሰል ኢትገብእ ጂን ክላውድ ሕቡር ሀላ። ብሪጣንያ ምነ እትሓድ እንዴ ትፈግር ተዓዊድ እግል ትድፋዕ እተ ክምሰሉመ ዲብ ቅድየት ሐቅ መዋጥኒነ እትፋቅየት እግል ቲዴ ክምሰል ትትቀሰብ ሸረሐ። ለዐድ ዲብ ዮም 29 ማርስ ሰነት 2019 ቅፈተ እንዴ ረፍዐት እግል ትፍገር በርናምጃ ክምሰልቱ ሄኒ ልትአመር። ሐይሳም መተቅብለት ናይላ ሰዓት አክባር እትለ ታምም ሀላ። ምስል ለተሌ በርናምጃት ቴሌቪዝዮን ኤሪትርያ ምሴት ኬር ወበርከት።